ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଇଟା ଆମର୍ ଶବରୀ ମା। ରାମଙ୍କୁ ଯେନ୍ ଅଇଁଠା ଖୁଏଇଥିଲେ ହେ ଶବରୀ ମା ଇଟା। ହଁ, ହଁ। କେଡ଼େ ବଡ଼ ଭକ୍ତ ମୋର୍ ଶ୍ରମଣା ଶବରୀ, ସେ ତ ଜାତିରେ ଅଟେ ଶବରଣୀ। ହଁ। କେତେ ସୁନ୍ଦର ଭାବରେ ଦଣ୍ଡରତ୍ନ ବିପିନ ଚାଲାକିଆ ଲେଖିଛେ। କେଡ଼େ ବଡ଼ ଭକ୍ତ ମୋର୍ ଶ୍ରମଣା ଶବରୀ, ସେ ତ ଜାତିରେ ଅଟେ ଶବରଣୀ। ସଜନୀ, ସଜନୀ ମୋର୍ ଗୁମାନୀ, ଶୁଣ ସେ ମୋର୍ ଭଗତର କାହାଣୀ। କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ, କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ, ସେ ତ ଜାତିରେ ଅଟେ ଶବରଣୀ, ସେ ତ ଜାତିରେ ଅଟେ ଶବରଣୀ। ସଜନୀ, ସଜନୀ ମୋର୍ ଗୁମାନୀ, ଶୁଣ ସେ ମୋର୍ ଭଗତର କାହାଣୀ। ସଜନୀ, ସଜନୀ ମୋର୍ ଗୁମାନୀ, ଶୁଣ ସେ ମୋର୍ ଶବରୀର କାହାଣୀ। ଶବରୀ ମା ରାସ୍ତା ଭୁଲି ଯାଇଥିଲେ ଲୋ। ହଁ। ଇ ନନୀ, ତ ସେଇ ଗୋଳକ ବୃନ୍ଦା ବିପିନ କାଣା କଲେ? ସପ୍ତଶୃଙ୍ଗ ପର୍ବତରେ ବସିକରି ଘୋର ତପସ୍ୟା କଲେ। ହଁ, ହଁ। ଆଗୋ ସେ ତପବଲରୁ ଜାଣ, ନନୀ ହୋ ତାଙ୍କ ବାମ ଭାଗୁ ପଣ। ଆଗୋ ରାଧା ଜନ୍ମ ହେଲେ ବ୍ରହ୍ମ ବୈବର୍ତ୍ତ ପୁରାଣେ ସାର। ଆର୍ ରାଧା ଜନ୍ମ ହେଲେ ବ୍ରହ୍ମ ବୈବର୍ତ୍ତ ପୁରାଣେ ସାର। ଗେଲେଇ ହୋ, ନଣନ୍ଦେ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ନିରାକାର ପୁରୁଷଙ୍କର ବାମ ଅଙ୍ଗରୁ ସ୍ୱୟଂ ରାଧା ଜନ୍ମ ହେଲେ। ଜନ୍ମ ହେଲେ। ରାଧା ଯେତେବେଳେ ଜନ୍ମ ହେଲେ ଅନନ୍ତ ଯୁଗରେ, ହଁ। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ। ସୁନ୍ଦରୀ। ରାଧାଙ୍କର ରୂପ ଯୌବନ ଲାବଣ୍ୟକୁ ଦେଖିକରି, ହଁ। ନିରାକାର ପୁରୁଷ ସହି ନାଇଁ ପାଇଲେ। ହଏ, ହଏ। ରାଧାଙ୍କର ସହିତ ରମଣ କରିବା ପାଇଁ ତାଙ୍କର ଇଚ୍ଛା ହେଲା। ହେଲା। ତେଣୁ କରି ରାଧାଙ୍କର ପ୍ରଥମ ଅକ୍ଷର ଆସିଥିଲା ରା। ରା। ଯେତେବେଳେ ରମଣ କରିବେ ବୋଲି ନିରାକାର ପୁରୁଷ ଭାବୁଛନ୍, ହଁ, ହଁ। ତ ସେଇ ରାଧା ପଲେଇ ଯାଉଛନ୍ ବା ଧାମନ କରୁଛନ୍। ହଏ ଗୋ। ଧାମନ କରିବା ହେତୁ, ହଁ। ରାଧାଙ୍କର ଶେଷ ଅକ୍ଷର ଆସିଥିଲା ଧା। ଧା। ଦୁଇଟା ମିଶିକରି ରାଧା। ହଏ ଗୋ। ଖାଲି ଦ୍ୱାପର ଯୁଗରେ ରାଧା ଜନ୍ମ ନାଇଁ ହେଇତେ। ହଁ। ଅନନ୍ତ ଯୁଗରେ ମଧ୍ୟ ନିରାକାର ପୁରୁଷଙ୍କର ବାମ ଅଙ୍ଗରୁ ଜନ୍ମ ହେଇଥିଲେ। ହଏ ଗୋ। ଆଗୋ ମୋ ଅଙ୍ଗୁ ଅନେକ ନାରୀ, ଜନ୍ମ ହେଲେ ରେ ଚତୁରୀ। ଆଗୋ ଏପରି ରାଧା ଜନମ ଲେଖେ ବିପିନ ପାମ୍ବର। ଆଚ୍ଛା। ଏପରି ରାଧା ଜନମ ଲେଖେ ବିପିନ ପାମ୍ବର। ଗେଲେଇ ଲୋ ନଣନ୍ଦେ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ଇ ନନୀ। ହଁ, ହଁ। ହେ ବଉଳରେ। ଏ ମୋର୍ ଇ ସୁନ୍ଦରୀ ବଉଲ। ଖେଲା ଜାନିଛ କେନ୍ତା ଲାଗି କଞ୍ଚା ହେସି। ଇ ଚାଲ ଯିମା ନନୀ ହୋ। କହ ଗୋ। ଚାଲ ଯିମା ଆମର ଘର। ଇ ଘରେ ଗାଲି ଦେବେ ହୋ। ସକାଳ ତକ ବଜାମି ବୋଲେ। ସକାଳ ତକ ତୋର ଢାଟ ଭିରାବି ମୁଇଁ ତୁମକୁ। ଚାଲ ଯିମା ଆମର ଘର। ଚାନ୍ଦ ଗେଲେଇ ମୋର, ଆରେ ଯାଉଛି ମା ବେଲ ହେଲାଉଛି ର। ଘରେ ଗାଲି ଦେଓ ଥିବେ ନନୀରେ ମୋର୍ ଶାଶୁ ଶଶୁର। ତାକର କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ ମୁଇଁ ଯାଉଛେ ଘର। ତାକର କଥା ଶୁନି କରି ହଇଲୋ ସଖୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ ମୁଇଁ ଯାଉଛେ ଘର। ନାନୀ ଲୋ। ବାବା। ଇ କଲା କାହ୍ନୁ ଆସୁଥିବେ ନ। ସତେ? ହଁ। ବଂଶୀଧର ଆସୁଥିବେ ନ, ସାଙ୍ଗେ ଥିବ ଗେଲେଇ ମୋର, କୁମ ଦାଦା ତ ପଳେଇଲ। ଇ ଗାଁର ପିଲାମାନକୁ ମତେ ଭାରି ଡର ଲାଗ୍ସି। କେନ୍ତା ହେଲା ଯେ? ତମର ଲାଗି ଜୁଆନ ଟୁକେଲଟେ। ମୁଇଁ ତମକେ କାଏଁ କରୁଛେଁ ଯେ? ଏ ମା, ଆମର୍ ଗାଁର ପିଲାମାନେ ଯେନ୍ନି ଅଛନ୍, ଭଗବାନ ଲେଞ୍ଜ ଗୋଟେ ସେ ନି ଦିନ ହେଲେ ସବୁ ଗୋରୁ ସଙ୍ଗେ ସମାନ ବନ୍ତଲକେ ଜେଗି ଯିବ ଯେ ସମସ୍ତେ ଖର୍ସି ହଗୁଛନ୍ ଏବେ। ଗୋରୁ ଲେଖେ। ଇ ତୁମର ଦାଦା ଆସୁଥିବେ। ହଁ, ହଁ। ଆସି ଗଲେ ନେବେ ପରାଣ, ସାଙ୍ଗେ ଥିବ ଗେଲେଇ ମୋର, ତୁମର ଦାଦା ତ ପଳେଇଲ ଘର। ଇ ପାଶେ ପାଶେ ମୋର ଏ ଥିବ ଦାଦା ତୁମର ବଡ଼େଲ ବାର। ଇ ପାଶେ ପାଶେ ମୋର ଥିବ ଦାଦା ତୁମର ବଡ଼େଲ ବାର। ତାକର କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ ମୁଇଁ ଯାଉଛେ ଘର। ତାକର କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ ମୁଇଁ ଯାଉଛେ ଘର। ଏଟା ନାଇଁ କେଁ? କେନ୍ଟା? ଶାଶୁର ଘରକୁ ଜୁଆଇଁ ପୁଅ ଗଲା, ଜୁଆଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ଇ କଥା ସଦେ କେନ୍ତା ହେଲା କହିଦେବ ତୁମ। ଶ୍ୱଶୁର ଘରକୁ ଜ୍ୱାଇଁ ଗଲା, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। Ladies, ladies. ହେ ନନୀ ସୁର ନନୀ ଲବଙ୍ଗ ଲତା। ଇ ମୋର୍ ଗେଲାଇ କୁନି ଲୋ ଗଜମୁକୁତା। ହେ ସୁରୁ ନନୀ ଲବଙ୍ଗ ଲତା। ଗେଲାଇ କୁନି ଲୋ ଗଜମୁକୁତା। ହେ ଶୁଣୁ କଥା ନାନୀ ମୋର କହେଲା କଥା। ହଁ, ଠିକ୍ ଅଛି। ଆଚ୍ଛା, ଠିକ୍ ଅଛି। ଆଜ୍ଞା। ହଁ, ନାରୀ ଶିକ୍ଷା କଥା କହମା। ଏ ନାନୀ। ହଁ, ହଁ। ହେ ଶୁଣୁଥ ନାନୀ ମୋର କହେଲା କଥା। ସୁର ନାନୀ ଲବଙ୍ଗଲତା, ଯାଇ ଶୁଣିଲ ଭଜନ କଥା। ହେ ନାଇଁ ହେବ ମଲମଲି ହୋ, ନାଇଁ ହେବ ଚୁଲବୁଲି। ହେ, ହେ। ନାଇଁ ହେବ ମଲମଲି ହୋ, ନାଇଁ ହେବ ଚୁଲବୁଲି। ମଲମଲି ହେଲେ କହେବେ ଅଲକ୍ଷଣୀଟା ରେ ଅଲକ୍ଷଣୀଟା। ହେ ସୁର ନନୀ ଲବଙ୍ଗଲତା, ଗେଲାଇ କୁନି ଲୋ ଗଜମୁକୁତା। ଆଜ୍ଞା ମାନେ କହିଛନ୍ ଯେ କୌଣସି ଚିଠି ପତ୍ର ପଢ଼ବାଟେ ନାଇଁ। ହଁ, ହଁ। ନାରୀ ଶିକ୍ଷା ଉପରେ ଟିକେ ବୁଝାମା। ହଁ, ହଁ। ରବି, ସୋମ, ମଙ୍ଗଳ, ବୁଧ, ଗୁର, ଶୁକ୍ର, ଶନି। ଇ ସାତଟା ବାର ଥାଏ। କେନ୍ଟା କମିଟିଟା ମୁଇଁ କେନ୍ତା ବାଛି ପାରମି? ନାଇଁ, ନାଇଁ। ଇ ଶୁଣନି। ହଁ। ଦଣ୍ଡ ତ ସର୍ବପ୍ରଥମେ ରାଧାକୃଷ୍ଣଙ୍କର ଲୀଳାକେ ପ୍ରଚାର ପ୍ରସାର କରିବା ପାଇଁ ଶିବ ଏବଂ ପାର୍ବତୀ ଠାରୁ ଝାମୁ ଯାତ୍ରାରୁ ଦଣ୍ଡ ଆରମ୍ଭ। ହଁ, ହଁ। ଦଣ୍ଡ ବୋଇଲେ ଏଇଟା ଦଣ୍ଡ ନାଇଁ କୁହାଯାଏ। ଦଣ୍ଡ ବୋଇଲେ କଷ୍ଟ। ଖାଲି ପାଦରେ ଚାଲି ଚାଲି କରି 13 ଭୁକ୍ତା ଚୈତ୍ର ମାସରେ ଦଣ୍ଡ ଯାତ୍ରା ହେସି। ଶୁକ୍ଳ ପଞ୍ଚମୀରେ। ହଁ। ଆଜ୍ଞା, ହେଟା ତ କହୁଥିଲି ଯେ ଲୋକ୍ ମନା କରୁଛନ୍। ଆଜ୍ଞା ମାନେ ସମସ୍ତେ ମନା କରିଛନ୍। ଆମେ ତ ଗୁଟେ ଗୁଟେ କରି କହୁଛୁଁ। ଆଜ୍ଞା, ହେଟା ତ ତିନ୍ ଥର ୟୁଟ୍ୟୁବ ନେ ଛାଡ଼ିଛୁ। ହେଟା କେନ୍ତା କରି ନାଇଁ ଜାନି ଆମେ। ଏ ଭାଇ, ନାଇଁ, ହେନ୍ତା ନାଇଁ ହୁଏ। ଆମର୍ ଦିନେ ହେନ୍ତି ନାଇଁ ଥାଇ ରେ ଭାଇ। ନଣନ୍ଦେ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ଆରେ ବୁଝାଇଣ କହିଦେବି ରାଧା ଜନ୍ମ ସମାଚାର। ବୁଝାଇଣ କହିଦେବି ରାଧା ଜନ୍ମ ସମାଚାର। ନଣନ୍ଦେ ହୋ, ଗେଲେଇ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ଆଗୋ ସୃଷ୍ଟି ହୋଇଥିଲା ଶୂନ୍ୟ। କେହି ନଥିଲେ ହୋ ଜନ। ଦିନେ ପରମ ବ୍ରହ୍ମ ନିରାକାର ବିଚାର କଲେ ମନର। ଦିନେ ପରମ ବ୍ରହ୍ମ ନିରାକାର ବିଚାର କଲେ ମନର। ଗେଲେଇ ହୋ, ନଣନ୍ଦେ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ସୃଷ୍ଟିଟା ଶୂନ୍ୟ ଶୂନ୍ୟ ମହାଶୂନ୍ୟ ଥିଲା, ହଁ, ହଁ। ସେଇ ନିରାକାର ପୁରୁଷ ଇ ସୃଷ୍ଟିକୁ ସିର୍ଜନା କରିବା ପାଇଁ କାଣା କଲେ? କାଣା କଲେ? ଆଗୋ ସେ ଗୋଳକ ବୃନ୍ଦା ବିପିନ ଗଣି ହୋ ସପ୍ତଶୃଙ୍ଗ ପର୍ବତେଣ। ଆଗୋ ରତ୍ନ ସିଂହାସନେ ବସି ତପ କରିଲେ ଅପାର। ଆର୍ ରତ୍ନ ସିଂହାସନେ ବସି ତପ କରିଲେ ଅପାର। ଗେଲେଇ ହୋ, ନଣନ୍ଦେ ହୋ, ମୋର ଗେଲେଇ ଶୁଣୁଥିବ ଧୀର ଧୀର।